वेलकम टू ऑल। आज जो भोकेशनल एजुकेशन उपरे पुणी एक इंट्रोडक्शन क्लास जो 9th क्लास रो मु नहीं आसी केवल आईटी पिला मानक पई जोटा कि वर्तमान नुआ से माने न्यू बैच ए वर्षर तो तांको पई ए वीडियोटा नहीं आसी से माने केमती गोटे बेसिक लेवल लु केमती भाबरे कंप्यूटर उपरे किछिटा आइडिया पाई परिबे किछिटा जानि परिबे ता उपरे मु नहीं आसी। तो मु जदि प्रथम रु कहबी प्रथमे आमे जानिबा दरकार भोकेशनल एजुकेशन कौन। भोकेशनल एजुकेशन गोटे धंदामूलक शिक्षा जो शिक्षा साहाय्य आम कि माने किसी ट्रेनिंग पाइपर जहाँद्वारा कि आम कि कार्य करिपरिबा तो से को आम भोकेशनल एजुकेशन कहते। तो ये भोकेशनल एजुकेशन आमको लाइफ रे बहुत साहाय्य करिवो आम लाइफ रे आउ आम चेष्टा करबा यही भोकेशनल एजुकेशन साहाय्य आम निजर दक्षता को परिप्रकाश करबा। देन आम आसीबा कि ये जदि मु कहबी जे आईटी एमती बहुत गुड़े भोकेशनल एजुकेशन बहुत गुड़े ट्रेड रही आमर 10 गोटी ट्रेड रही बर्तमान ओडिशा रे। तो सही ओडिशा को लेकिन जदि मु कहबी ब्यूटी आईटी आउ टूरिज्म एमती बहुत प्रकार ट्रेड रही तो ता मध्यरु आमर आईटीटा डिफरेंट। तो जदि मु कहबी आईटीटा आम कहबा ताकू जदि फुल फॉर्म मु कहबी तो एटा होची इनफॉरमेशन टेक्नोलॉजी। तो मु प्रथम विषय आरंभ कर समस्त को मोर सादर वेलकम जोटा कि मु प्रथम जेहेतु से मैंने आसी तो से मो तरफ वेलकम। तो मु किछि फोटोग्राफ्स रखी कलेक्ट करी प्रीवियस ईयर पिला सहायतार जो पिला सब आसिक पढ़ी गले। तो गवर्नमेंट कौन कौन फैसिलिटी देछि जोटा कि ये भोकेशनल एजुकेशन को सक्सेस करने तो ता विषय किछिटा मु सम्यक फोटो रखी जोटा कि बर्तमान स्क्रीन रे समस्त देखि परुथबो। तो स्क्रीन रे कहया को गले जो आमर पिला माने सब बुक्स धरिचंदी तो गवर्नमेंट फ्रीली प्रोवाइड करुच्ची बुक्स जोटा कि आमर पिला मानक सुविधा पाई जोटा कि पिला माने भलरे पढ़ी परिबे आउ निजको दीक्षित करि परिबे जोटा कि से माने गोटे बड़ अनुष्ठान में कार्य करियार सक्षम होई परिबे सेति पई गवर्नमेंट बहुत किछि प्रोवाइड करिछि। तो एटा मु आशा करछि कि समस्ते ए भिडियोटा को मूल शेष पर्यंत देखिकी यार थिबा इंट्रोडक्शन जो विषय मु रखी टॉपिक तो ताको संपूर्ण भाव में जानी पारिबे। तो मु यही टॉपिक कहवा भितर गोटे कथा कहबी जे भोकेशनल एजुकेशन जिते आम कुछ ट्रेड नहीं पढ़ुं किसी प्रोफेशन नहीं पढ़ुं तो से प्रोफेशन बहुत गुड़े जिनस थाए जोटा कि आमको बहुत प्रॉफिट दिए। तो से कौन रही आम ये देखा। तो ता भीतर जदि मु कहबी आमर आईटी रे जो रही बर्तमान ये जो बुक्स बर्तमान गवर्नमेंट आमको देला और बहुत गुड़े जिनस रही गवर्नमेंट आमको प्रोवाइड करुच्चे जहाँ साहाय्य आम किसी कार्य करिपरिबा जोटा कि मु कहबी आउरी बहुत गुड़े जिनस अच्छी समस्त स्क्रीन को नजर रखिथिबो। तो एठी पिला माने बुक्स नहीं कि बहुत खुशी भी अच्छा। आगुरी थिला 25 ट्रेड 25टा पिला एबे 40टा कर दे सीट समस्ते बर्तमान स्क्रीन रे जो रही एटा होची लैबोरेटरी जोठी कि पिला माने समस्ते प्रैक्टिकल करिया बाध्य कहीं प्रैक्टिकल आमर जनरल हिंदी संस्कृत प्रैक्टिकल न थाए किंतु आईटी टूरिज्म हो कि जेकोन से भोकेशनल एजुकेशन ट्रेड रे प्रैक्टिकल रही ताको डिवाइड कराई आमर मार्क भी कराई 50 मार्क्स अच्छे आमर प्रैक्टिकल जोटा कि यहाँ हूँ लैबोरेटरी बा लैब जोटा कहते जो लैब रे आम कंप्यूटर जो रही शिक्षा आम शिखिपर। आउ ये जो झीटी प्रथम धरी देखिपार समस्ते से जो प्रोजेक्टा से धरी यहाँ गोटे असाइनमेंट कह गले यहाँ हूँ असाइनमेंट जो असाइनमेंट साहाय्य आम प्रैक्टिकल मार्कटा को कवर करते। प्रैक्टिकल मार्कटा विभिन्न प्रकार बेस नहीं होता है भाइबा हैंड ऑन स्किल रही था 30 मार्क भाइबा रही था 10 मार्क आउ प्रोजेक्ट वर्क था 10 मार्क। तो ये जो 30 20 जो 50 रहा 50 मार्क्स तो ये 50 मार्क्स भितर ए प्रोजेक्ट वर्क जी जिते भल करें तार से भल मार्क रहे। देख पे केमती कलरफुल भाव में प्रोजेक्ट सब करुँच तो सेमती मु आशा करुच्ची तुम मैंने जी भी आसुच आग को 9th ରୁ 10th को भी जीव तो चेष्टा कर सब भल भाव में सेटा को निभाई आउ निजक दक्ष करने। तो मु आशा करुच्ची कि समस्ते वीडियो देखिए निहाती भाव में निजक दक्ष करने चेष्टा करुथबो। तो एठी आउ जणे मध्य सही कंप्यूटर ऊपर किसी प्रोजेक्ट वर्क देखी
ତ ଏମିତି ବହୁତ ଗୁଡ଼ିଏ ଫଟୋସ୍ ରଖିଛି ମୁଁ। ସମସ୍ତେ ଟିକେ କେୟାରଫୁଲି ଫଟୋସ୍କୁ ଟିକେ ନଜର ରଖ ବା ସ୍କ୍ରିନ୍କୁ ଟିକେ ନଜର ରଖ, ଯାହାଦ୍ୱାରା କି କିଛି ଶିଖିପାରିବ। ମୁଁ ହେଇ କହୁଥିଲି ଯେଉଁ 100 ମାର୍କସ୍ କଥା କହୁଥିଲି, ଫାର୍ଷ୍ଟ ହେଉଛି 30 ହେଉଛି ଥିଓରି ମାର୍କସ୍ ଆମର, କାହିଁକିନା ଆମର ଟୋଟାଲ୍ ସବଜେକ୍ଟଟା ହେଉଛି 100 ମାର୍କ, ସେଥିରୁ 30 ମାର୍କ ହେଉଛି ଆମର ଥିଓରି, ଆଉ 20 ମାର୍କସ୍ ହେଉଛି ଇଣ୍ଟରନାଲ୍, ଆଉ ଆମର 50 ମାର୍କ ରହୁଛି ପ୍ରାକ୍ଟିକାଲ୍। ତ ଟୋଟାଲ୍ ହେଉଛି 100 ମାର୍କ। ତ ଏ ଯେଉଁ ପ୍ରାକ୍ଟିକାଲରେ ଆମର ଏଇ ପ୍ରୋଜେକ୍ଟ ୱାର୍କ ନିହାତି ଦରକାର। ତା ଦେହରେ ପୋର୍ଟଫୋଲିଓ ମଧ୍ୟ ରହୁଛି, ପ୍ରୋଜେକ୍ଟ ୱାର୍କ ସହିତ ପୋର୍ଟଫୋଲିଓ ମଧ୍ୟ ରହୁଛି। ତ ମୁଁ ଆଶା କରୁଛି କି ସମସ୍ତେ ଯେଉଁ ଆମର ମାର୍କ ସିଡ୍ୟୁଲ୍ଟା ସମସ୍ତେ ଜାଣିପାରିଥିବ। ଆଉ ଏଇ ଯେଉଁ ସ୍କ୍ରିନ୍ରେ ଯେଉଁ ଲୋକଟି ଛିଡ଼ା ହେଇଛି ସମସ୍ତେ ଦେଖିପାରୁଛନ୍ତି, ସେ ଲୋକ ହେଉଛନ୍ତି ଜଣେ ଟିଚର ବା ଲେକ୍ଚର ଜଣେ, ତାକୁ ଗେଷ୍ଟ ଲେକ୍ଚର ବୋଲି କୁହାଯାଏ। ଜିଏଲ୍, ଯେଉଁଟାକି ଆମର ଧନ୍ଦାମୂଳକ ଶିକ୍ଷାରେ ଜିଏଲ୍ ଆଉ ଆଇବି ଦୁଇଟା ଜିନିଷ ଗଭର୍ଣ୍ଣମେଣ୍ଟ ପ୍ରୋଭାଇଡ଼ କରୁଛି। ଯେ ବାହାରୁ ଆମେ ଯେତିକି ମାନେ ଆମେ ଗୋଟେ ଟିଚର ଯେତିକି ପଢ଼ଉଛି ସ୍କୁଲରେ କ୍ଲାସରେ ପଢ଼ଉଛି, ସେ ବହି ବିଷୟଗତ ଜିନିଷ ପଢ଼ଉଛି, ବାହାର ଜିନିଷ କିଛି ନାହିଁ। ତ ସମସ୍ତେ ଜାଣିବା ଦରକାର କି ବାହାର ଲେକ୍ଚର ଯଦି କିଛି ଆସୁଛନ୍ତି, ସିଏ କ'ଣ ନା କିଛି ନୂଆ ଜିନିଷ ସେଇ କମ୍ପ୍ୟୁଟର ଉପରେ କିଛି ନୂଆ ଜିନିଷ ସେମାନେ ପ୍ରଦାନ କରିବେ, ଯେଉଁଟାକି ଗେଷ୍ଟ ଲେକ୍ଚର ତାକୁ କୁହନ୍ତି। ସମସ୍ତେ ଏଇଟାକୁ ଫୁଲ୍ ଫର୍ମଟା ମନେ ରଖିବ। ଗେଷ୍ଟ ଲେକ୍ଚର ହେଉଛନ୍ତି ଯାହା ସାହାଯ୍ୟରେ ବାହାରୁ ଟିଚର ମାନେ ଆସିବେ ଆମ ସ୍କୁଲରେ ଶିକ୍ଷା ପ୍ରଦାନ କରିବେ, ଯାହାଦ୍ୱାରା କି ଆମେମାନେ ନୂଆ ଜିନିଷ ଶିଖିପାରିବା। ତ ତାଙ୍କୁ ଗେଷ୍ଟ ଲେକ୍ଚର କହନ୍ତି। ଆଉ ମାସରେ 1 ମନ୍ଥରେ 2 ଜଣ ଗେଷ୍ଟ ଲେକ୍ଚର ଆସିବାର ଗଭର୍ଣ୍ଣମେଣ୍ଟର ନିୟମ ରହିଛି। ତ ସେମିତି ଏଠି ଯେଉଁ ସ୍କ୍ରିନ୍ରେ ପିଲାମାନେ କ'ଣ କରୁଛନ୍ତି ନା, ଏଠି ସେମାନେ କିଛି ୟୁନିଟ୍ ଟେଷ୍ଟ ତାଙ୍କର ହୁଏ। ଗୋଟେ ମାସରେ 4ଟା ୟୁନିଟ୍ ଟେଷ୍ଟ ହୋଇଥାଏ, ଯେଉଁ ୟୁନିଟ୍ ଟେଷ୍ଟ ସାହାଯ୍ୟରେ ଆମର ଇଣ୍ଟରନାଲ୍ ମାର୍କଟା ମିଳିଥାଏ। ତ ଏଠି ପିଲାମାନେ କ'ଣ କରୁଛନ୍ତି ନା, ସମସ୍ତେ ହାତରେ ହ୍ୟାଣ୍ଡ ରାଇଟିଂ କରୁଛନ୍ତି, ଲେଖୁଛନ୍ତି ଯେ କ'ଣ ସେମାନଙ୍କର ମାର୍କ ହେଇପାରେ, ବା ତାକୁ କୁହନ୍ତି ଇଣ୍ଟରନାଲ୍ ଏକ୍ଜାମ୍, ଯେଉଁଟା କୁହନ୍ତି ଆମର ୟୁନିଟ୍ ଟେଷ୍ଟ ତାକୁ ମଧ୍ୟ କହିପାରିବା। ତ ସମସ୍ତେ ମୁଁ ଆଶା କରୁଛି କି ଏଇ ଯେଉଁ ପିକ୍ଚର ଦେଖିକି ସେମାନେ ବୁଝିପାରୁଥିବେ କି ଆଗକୁ ଆମକୁ କ'ଣ କରିବାକୁ ପଡ଼ିବ। ସମସ୍ତେ ସ୍କ୍ରିନ୍କୁ ଭଲ ଭାବରେ ଟିକେ ନଜର ପକାଇବା। ବହୁତ ଜିନିଷ ରହିଛି ଭୋକେସନାଲ୍ ଏଜୁକେସନରେ, ବହୁତ ଗୁଡ଼ିଏ ଆମେ ଶିଖିବାର ଜିନିଷ ରହିଛି। ଯଦି ଆମେ ତାକୁ କେୟାରଫୁଲି ନିଜେ ଭଲ ଭାବରେ ଶିଖିବା, ନିହାତି ଭାବରେ ଆମେ ଶିଖିପାରିବା। ତ ଆଇଟିରେ ନିହାତି ଭାବରେ କମ୍ପ୍ୟୁଟର ଉପରେ ଆମେ ଦକ୍ଷ ହେବାକୁ ପଡ଼ିବ, ତାହେଲେ ଆମେ ଭବିଷ୍ୟତରେ ନିହାତି ଗୋଟେ କମ୍ପ୍ୟୁଟର ପ୍ରଫେସନାଲ୍ ହେଇକି ବାହାରି ପାରିବା। ତ ନେକ୍ସଟ ମୁଁ ଯେଉଁ ଫଟୋଜ୍ ରଖିଛି, ଯେ ସେଇ ଲ୍ୟାବ୍ର ଫଟୋଗ୍ରାଫ, ଯେଉଁଥିରେ କି ପିଲାମାନେ କିଛି ପରୀକ୍ଷା ଦେଉଛନ୍ତି, ୟୁନିଟ୍ ଟେଷ୍ଟ ଦେଉଛନ୍ତି। ତ ଏଇ ଯେଉଁ ଝିଅଟି ବସିଛି, ଇଏ ଏଥରକ 96 ଆଣିଛି। ତ 96 ହାଏଷ୍ଟ ମାର୍କ ଆଣିଛି, ସେକେଣ୍ଡ ହେଇଛି ସ୍କୁଲରେ। ତ ସେମିତି ଏଇ ଯେଉଁ ସାର୍ ଜଣକ ଛିଡ଼ା ହେଇଛନ୍ତି, ଏଇ ସାର୍ ଜଣକ ହେଉଛନ୍ତି ଏକ୍ସଟର୍ନାଲ୍, ବାହାରୁ ସେ ଆସିଛନ୍ତି ପରୀକ୍ଷା କଣ୍ଡକ୍ଟ କରିବା ପାଇଁ। ବୋର୍ଡ଼ର ନିର୍ଦ୍ଦେଶ କ୍ରମେ ସେ ଆସିଛନ୍ତି। ଯେଉଁ 50 ମାର୍କ ପ୍ରାକ୍ଟିକାଲ୍ ଅଛି, ସେ 50 ମାର୍କ ପ୍ରାକ୍ଟିକାଲକୁ କଣ୍ଡକ୍ଟ କରିବା ପାଇଁ, ଯାହାଦ୍ୱାରା କି ପିଲାମାନେ ସବୁ ପ୍ରୋଜେକ୍ଟ ୱାର୍କ ଧରିକି ଆସିଛନ୍ତି। ସମସ୍ତେ ଦେଖିପାରୁଥିବ ଟେବୁଲ୍ ଉପରେ ପ୍ରୋଜେକ୍ଟ ୱାର୍କ ବି ଥୁଆ ହେଇଛି। ତ ସେ ପ୍ରୋଜେକ୍ଟ ୱାର୍କ ଧରିକି ସେ ଆସିଛନ୍ତି କ'ଣ କରିବା ପାଇଁ ନା, ସେଇ ଯେଉଁ ପରୀକ୍ଷାଟାକୁ କଣ୍ଡକ୍ଟ କରିବା ପାଇଁ। ତ ସେଥିରେ ସେମାନେ ହ୍ୟାଣ୍ଡ ଅନ୍ ସ୍କିଲ୍ କିଛି ଦେଉଛନ୍ତି ଲେଖିବା ପାଇଁ। ତ ପିଲାମାନେ ତାକୁ ଲେଖିକି ତାଙ୍କୁ ବା କମ୍ପ୍ୟୁଟରରେ କରିକି ଦେଖାଉଛନ୍ତି, ଯେଉଁଟାକି 30 ମାର୍କ ରହୁଛି। ଆଉ 10 ମାର୍କ ସେ ପଚାରିଛନ୍ତି କିଛି ପିଲାଙ୍କୁ ଭାଇବା। ତ ଏଇ ମାଧ୍ୟମରେ ଆମର ମାର୍କଟା ପ୍ରାକ୍ଟିକାଲରେ ଆସିଥାଏ। ତ ସମସ୍ତେ ଏଇଟାକୁ ଆମେ ପାଠ ପଢ଼ିବା ସହିତ ନିଜର କମ୍ୟୁନିକେସନ୍ ସ୍କିଲ୍ଟାକୁ ବି ବଢ଼ାଇବା ନିହାତି ଦରକାର। ତ ଏଇଟା ହେଉଛି ଯେତେବେଳେ ସେ ଲିଭ୍ କରିଛନ୍ତି ବା ଛାଡ଼ିଛନ୍ତି, ଯାଇଛନ୍ତି, ସେତେବେଳେ ସିଏ କ'ଣ କରୁଛନ୍ତି ନା, କିଛି ପ୍ରୋଜେକ୍ଟ ୱାର୍କ କରିକି ଗୋଟେ ଫଟୋଗ୍ରାଫ କରିକି ଯାଇଛନ୍ତି। ତ ସେଇଟା ଗୋଟେ ଆମ ପାଇଁ ମେମୋରେବୁଲ୍। ନେକ୍ସଟ ମୁଁ ଆଶା କରୁଛି କି ସମସ୍ତେ, ଇଏ ତ ସିଙ୍ଗିଲ୍ ପ୍ରୋଜେକ୍ଟ ହୋଇଛି, କାହିଁକିନା ଯେହେତୁ ଫାର୍ଷ୍ଟ ବ୍ୟାଚ୍ ଥିଲା। ତ ୟା ପରେ ନିହାତି ଭଲ ହେଇପାରିବ ବୋଲି ମୋର ଆଶା ରହିଛି ପିଲାମାନଙ୍କ ଠାରୁ। ତ ସମସ୍ତେ ଯିଏ ବି ଦେଖୁଥିବେ, ନିହାତି ସ୍କୁଲର ପିଲା ହୁଅନ୍ତୁ, ବାହାରର ପିଲା ହୁଅନ୍ତୁ, ନିଜକୁ ସେତିକି ମଜବୁତ କରିବାକୁ ଚେଷ୍ଟା କରିବେ। ଆଉ ଏଇ ଯେଉଁ ସାର୍ ଜଣକ ଦେଉଛନ୍ତି, ଏଇଠି ପିଲାମାନେ ଛିଡ଼ା ହେଇଛନ୍ତି, ଏଇଟା କ'ଣ ସମସ୍ତେ ଜାଣିଛ? ଏଇଟା ହେଉଛି ଆଇଭି, ଇଣ୍ଡଷ୍ଟ୍ରିଆଲ୍ ଭିଜିଟ୍। ଯଦି ଆମେ କହିବା, ଗଭର୍ଣ୍ଣମେଣ୍ଟ ଜିଏଲ୍ ଦେଉଛି ଆଉ ଆଇଭି ଦେଉଛି। ଜିଏଲ୍ ହେଉଛି ଗେଷ୍ଟ ଲେକ୍ଚର, ଆଇଭି ହେଉଛି ଇଣ୍ଡଷ୍ଟ୍ରିଆଲ୍ ଭିଜିଟ୍। ଯଦି ଇଣ୍ଡଷ୍ଟ୍ରିଆଲ୍ ଭିଜିଟ୍ ଆମେ ଯାଉଛନ୍ତି, ତାହେଲେ ଆମେ କ'ଣ ପାଇଁ ଇଣ୍ଡଷ୍ଟ୍ରିଆଲ୍ ଭିଜିଟ୍ ଯିବା ନା, ଆମେ ଯଦି ଯାଉଛନ୍ତି ତାହେଲେ ଆମେ ଇଣ୍ଡଷ୍ଟ୍ରି ଉପରେ ଯେଉଁ କାମ ହେଉଛି, ଯାହା ଆମେ ପଢ଼ୁଛନ୍ତି, ତାକୁ ଆମେ ଦେଖିପାରିବା ଯେ ପ୍ରକୃତରେ ଆମେ ଏଇ ପାଠ ପଢ଼ିଦେଲେ ଏଇ ପାଠଟା ଆମର କାର୍ଯ୍ୟରେ ଲାଗୁଛି।
ତ ସେଇଟା ଆମେ ଯଦି ଟ୍ରେନିଂ କହିବା ବି ଅତ୍ୟୁକ୍ତି ହେବନି, ଟିଚିଂ କମ୍ ଟ୍ରେନିଂ। ତ ଆମେ ଏଥିରେ କିଛି ଶିଖୁଛନ୍ତି, କିଛି ପଢ଼ୁଛନ୍ତି, ଆଉ କିଛି କ'ଣ ନା ନିଜକୁ ଦକ୍ଷ କରିପାରୁଛନ୍ତି। ତ ଏଠି ଇଣ୍ଡଷ୍ଟ୍ରିଆଲ ଭିଜିଟ୍ର ଫୁଲ୍ ଫର୍ମ ଆମେ ଆଇଭିର ଫୁଲ୍ ଫର୍ମ ଲେଖିଲେ ଇଣ୍ଡଷ୍ଟ୍ରିଆଲ ଭିଜିଟ୍। ତ ସେମିତି ଏଠି ବହୁତ ଗୁଡ଼ିଏ ଜିନିଷ ରହିଛି। ଗଭର୍ଣ୍ଣମେଣ୍ଟ ବହୁତ କିଛି ଦେଇଛି। ଏଇ ଇଣ୍ଡଷ୍ଟ୍ରି ଭିଜିଟ୍ ବର୍ଷରେ ମଧ୍ୟ 3ଟା ଯେଉଁ ଇଣ୍ଡଷ୍ଟ୍ରି ଭିଜିଟ୍ ରହିଛି, କ'ଣ ହୁଏ ନା ଗଭର୍ଣ୍ଣମେଣ୍ଟଟା ଛାଡ଼େ, ପିଲାମାନେ ସେଇଟା ଯାଆନ୍ତି, ଯାଇସାରିଲା ପରେ ସେଇଟା ଦେଖନ୍ତି, ଦେଖି ସାରିଲା ପରେ ତାକୁ ବହୁତ ଜିନିଷ ଶିଖିବାକୁ ସେମାନଙ୍କୁ ମିଳିଥାଏ, ଯେଉଁଟାକି ସେମାନେ ଥିଓରିଟିକାଲ କରିଥାନ୍ତି ହାତରେ, ଯେଉଁଟାକି ସ୍କୁଲରେ ତାକୁ ଫଟୋ ହିସାବରେ ମଧ୍ୟ ଦେଖିଥାନ୍ତି, ପ୍ରାକ୍ଟିକାଲ ଜିନିଷଟା ଦେଖିପାରିନଥାନ୍ତି, ସେଇଟା ସେମାନେ ସେଇ ଇଣ୍ଡଷ୍ଟ୍ରିଆଲ ଭିଜିଟ୍ରେ ପାଇପାରନ୍ତି। ତ ସେଥିପାଇଁ ଇଣ୍ଡଷ୍ଟ୍ରିଆଲ ଭିଜିଟ୍ ଗଭର୍ଣ୍ଣମେଣ୍ଟ ଗୋଟେ ବହୁତ ଭଲ ପ୍ରୟାସ ମୁଁ କହିବି, ଗଭର୍ଣ୍ଣମେଣ୍ଟ ଭଲ ପ୍ରୟାସରେ ଏଇଟା କରିଛି। ତ ଏଇଟା ଟିକେ ଅବଶ୍ୟ ଗଭର୍ଣ୍ଣମେଣ୍ଟ ପାଇଁ ବ୍ୟୟବହୁଳ ହୋଇପାରେ, କାହିଁକିନା ପିଲାମାନଙ୍କୁ ନେବା ଆଣିବା ଟିକେ ଆମକୁ ବି ବହୁତ ଅସୁବିଧା ହେଇପାରେ, କିନ୍ତୁ ପିଲାମାନେ ଏଥିରୁ ବହୁତ କିଛି ଜିନିଷ ଶିଖିପାରିବେ, ଆଉ ପ୍ରାକ୍ଟିକାଲି ମଧ୍ୟ ନିଜେ ଇଣ୍ଡଷ୍ଟ୍ରି ଭିଜିଟ୍ରେ ଆମେ ସମସ୍ତେ ବହୁତ ଜିନିଷ ଶିଖିପାରିବା। ଦେନ୍ ଏଇ ଯେଉଁ ଫଟୋ ସବୁ ରହିଛି, ଏଥିରେ ବହୁତ ପୁରୁଣା କମ୍ପ୍ୟୁଟର ମଧ୍ୟ ରହିଛି। ଆମେ ଇଣ୍ଡଷ୍ଟ୍ରି ଭିଜିଟ୍ ଯଦି ଭଲ ଅର୍ଗାନାଇଜେସନ୍ ଯାଉଛନ୍ତି, ତାହେଲେ ଆମେ ଶିଖିପାରିବା। ସେଠି ବହୁତ ପୁରୁଣା ରହିଛି, ଯେଉଁଟାକି ଆମେ କିବୋର୍ଡ଼ କେତେଟା ରହିଛି, ବହୁତ ପୁରୁଣା କମ୍ପ୍ୟୁଟର ରହିଛି। ଏବେକା କମ୍ପ୍ୟୁଟର ବହୁତ ସେବେ ଆଉ ଆଗରୁ ଥିବା କମ୍ପ୍ୟୁଟର ବା ପ୍ରଥମେ ଯେଉଁ କମ୍ପ୍ୟୁଟର ବାହାରିଥିଲା ତା ଉପରେ ଆମେ ଜାଣିପାରିବା। ଏଠି ବହୁତ ଜିନିଷ ଆମକୁ ଶିଖିବାକୁ ମିଳିବ ଯଦି ଆମେ କୌଣସି ଇଣ୍ଡଷ୍ଟ୍ରି ଭିଜିଟ୍ ଯାଉଛନ୍ତି। ତ ମୁଁ ଆଶା କରୁଛି କି ସମସ୍ତେ ଯେତେବେଳେ ସେଇ ଜାଗାରେ ପୋଜିସନରେ ପହଞ୍ଚିବା, ସେତେବେଳେ ନିହାତି ଭାବରେ ଭଲ ଭାବରେ ଜାଣିପାରିବା। ଆଉ ଯେଉଁଟାକୁ ଯିବା ଆମେ ଏଠି ଯେଉଁ ସାର୍ ଜଣକ ଧରିଛନ୍ତି, ସେଇଟା ହେଉଛି ମୋଡେମ୍, ଯେଉଁଟାକି ତୁମେ ନାଁ ଶୁଣିଥିବ, କେବେ ଦେଖିନଥିବ। ତ ଏଇ ମୋଡେମ୍ର ସାହାଯ୍ୟରେ ଆମେ ଇଣ୍ଟରନେଟ୍ର ବ୍ୟବହାର କରୁଛନ୍ତି। ତ ସେଇଟା କେମିତି ଭାବରେ ହେଉଛି, ସେଇଟା ଆମେ ଦେଖିବା। ପିଲାମାନେ ବର୍ତ୍ତମାନ ଇଣ୍ଡଷ୍ଟ୍ରି ଭିଜିଟ୍ ପାଇଁ ବହୁତ ଖୁସିରେ ତା ଭିତରେ ଭିଜିଟ୍ କରୁଛନ୍ତି, ଯେଉଁଟାକି ସମସ୍ତେ ସ୍କ୍ରିନ୍ରେ ଦେଖିପାରୁଛ। ତ ଏମିତି ବହୁତ ଗୁଡ଼ିଏ ଭୋକେସନାଲ୍ ଏଜୁକେସନ୍ରେ ବହୁତ ଭଲ ଜିନିଷ ରହିଛି, ଯେଉଁଟାକି ଗୋଟେ ପିଲାକୁ ଦକ୍ଷ କରିବାରେ ମୁଖ୍ୟ ସହାୟକ ହେଉଛି। ତ ସେଥିପାଇଁ ପିଲାମାନେ ବି ଅଧିକ ମାର୍କ ରଖିବାକୁ ମାନେ ଇଚ୍ଛା ପ୍ରକାଶ କରୁଛନ୍ତି ବା ସେଥିରେ ବହୁତ ଧ୍ୟାନ ଦେଉଛନ୍ତି। ତ ମୁଁ ଏଇଟା କହିବି ଗଭର୍ଣ୍ଣମେଣ୍ଟର ଏଇଟା ଗୋଟେ ଭଲ ପ୍ରୟାସ। ତ ଏମିତି ଭାବରେ ପିଲାମାନେ ଇଣ୍ଡଷ୍ଟ୍ରି ଭିଜିଟ୍ ଯାଇକି ବହୁତ ଶିକ୍ଷା ମଧ୍ୟ କରିପାରୁଛନ୍ତି। ତ ଏଇ ସବୁ ଜିନିଷକୁ ନେଇକି ଆମେ ଯଦି ଭବିଷ୍ୟତରେ ନୂଆ ଫ୍ୟୁଚର୍ ଗଢ଼ିପାରିବା। ଦେନ୍ ଆମେ ଆସିବା ଏବେ ଇଣ୍ଟ୍ରୋଡକ୍ସନ୍ ଆଇଟି ଆଉ ଆଇଟିଏସ୍ ଉପରେ। ଆମେ ବର୍ତ୍ତମାନ ମେନ୍ ଯେଉଁ ଆଇଟିର ଯେଉଁ ଫଣ୍ଡାମେଣ୍ଟାଲ୍ ଅଛି ତା ଉପରକୁ ଆସୁଛନ୍ତି। ତ ଆଉ ଆଇଟି ଆଉ ଆଇଟିଏସ୍ ଭିତରେ ଯଦି ମୁଁ କହିବି, ଆଇଟି ହେଉଛି ଆମର ଟ୍ରେଡ୍ ହେଉଛି ଆଇଟି, ସେଟାକୁ ଆଇଟି ଆଉ ଆଇଟିଏସ୍ ମଧ୍ୟ କୁହାଯାଏ। କାହିଁକି ନା ଆଇଟି ହେଉଛି ଇନଫର୍ମେସନ୍ ଟେକ୍ନୋଲୋଜି, ଆଉ ଇନଫର୍ମେସନ୍ ଟେକ୍ନୋଲୋଜି ଏନାବଲ୍ଡ ସିଷ୍ଟମ୍ ଆଇଟିଏସ୍। ତାମାନେ ଆଇଟିଏସ୍ ହେଉଛି ଇନଫର୍ମେସନ୍ ଟେକ୍ନୋଲୋଜି ଏନାବଲ୍ଡ ସିଷ୍ଟମ୍। ତ ଏଇ ଯେଉଁ ଇନଫର୍ମେସନ୍ ଟେକ୍ନୋଲୋଜି ଏନାବଲ୍ଡ ସିଷ୍ଟମ୍ କ'ଣ ନା, ଯେଉଁ ସିଷ୍ଟମ୍ ଇନଫର୍ମେସନ୍ ଟେକ୍ନୋଲୋଜିକୁ ଏବଲ୍ ବା ସକ୍ଷମ କରିବାରେ ସାହାଯ୍ୟ ହୋଇଥାଏ, ତାକୁ ଆମେ ଇନଫର୍ମେସନ୍ ଟେକ୍ନୋଲୋଜି ଏନାବଲ୍ଡ ସିଷ୍ଟମ୍ ମଧ୍ୟ କହିଥାନ୍ତି। ତ ସେଇ ତାରି ଉପରେ ଆମେ ପଢ଼ିବା। ଇନଫର୍ମେସନ୍ ଟେକ୍ନୋଲୋଜି ମୁଁ ଯଦି କହିବି, ଇନଫର୍ମେସନ୍ କ'ଣ ନା ଯେଉଁ ସାହାଯ୍ୟରେ ଯାହା ବା ମୁଁ କହିବି ଗୋଟେ ସୂଚନା, ଯଦି ସୂଚନା ପ୍ରଯୁକ୍ତି ବିଦ୍ୟା ଆମେ କହିପାରିବା ଇନଫର୍ମେସନ୍ ଟେକ୍ନୋଲୋଜିକୁ ଓଡ଼ିଆରେ ସୂଚନା ପ୍ରଯୁକ୍ତି ବିଦ୍ୟା, ଯାହା ସାହାଯ୍ୟରେ ଆମକୁ କିଛି ସୂଚନା ମିଳିଥାଏ ବା ଯେଉଁ ଟେକ୍ନୋଲୋଜି ସାହାଯ୍ୟରେ ଆମେ କିଛି ପାଇପାରୁ। ଯେମିତି ମୁଁ କହିବି, ଯେଉଁଟାକି ଆମକୁ ପ୍ରୋସେସ୍ କରିକି ଯଦି ଆମେ ଟେକ୍ନିକାଲ୍ ଟର୍ମରେ ଯିବା, ଇନଫର୍ମେସନ୍ର ମେନ୍ ଟେକ୍ନିକାଲ୍ ଟର୍ମ ଯଦି କହିବା ହେଉଛି କ'ଣ ନା, ତଥ୍ୟଟା ପ୍ରୋସେସିଂ ହୋଇସାରିଲା ପରେ ଯେଉଁ ଯାହା ଆମକୁ ମିଳିଥାଏ ତାହାକୁ ଆମେ ଇନଫର୍ମେସନ୍ କହନ୍ତି। ଇନଫର୍ମେସନ୍ ହେଉଛି ସେଇଟା ଯେଉଁଟାକି ଆମକୁ ତଥ୍ୟର କ'ଣ ପ୍ରୋସେସିଂ ହେଇସାରିଲା ପରେ ଆମକୁ ଯାହା ମିଳିଥାଏ ତାକୁ ଆମେ ଇନଫର୍ମେସନ୍ କହନ୍ତି। ଯେମିତି ମୁଁ କହିବି, ଆମର ଯଦି ମୁଁ କହିବି କାଲକୁଲେଟରରେ ଆମେ 2 × 6 ଇକ୍ୱାଲ୍ ଟୁ 12, 2 × 6 ଇକ୍ୱାଲ୍ ଟୁ 12। ତାହେଲେ ଆମେ ଏଠି କ'ଣ କରୁଛନ୍ତି, କମ୍ପ୍ୟୁଟରରେ ଇନପୁଟ୍ କଲେ 2 × 6, ତ ଆମକୁ କ'ଣ ମିଳିଲା, 12 ମିଳିଲା। ତ ସେମିତି ଯଦି ଆମେ ଇନଫର୍ମେସନ୍ କହିବା ତାହେଲେ 12 ହେବ। ତ ଏଇଭଳି ଭାବରେ ଇନଫର୍ମେସନ୍ ଟେକ୍ନୋଲୋଜି ଆମର ବ୍ୟବହାର ହେଉଛି। ତ ଆମକୁ କାଲକୁଲେଟର ସିନା ସମସ୍ତେ ଆମେ ବ୍ୟବହାର କରିଦେଉଛନ୍ତି, ହେଲେ ତା'ର ପ୍ରକୃତରେ କେମିତି ଭାବରେ ପ୍ରୋସେସିଂ ହେଉଛି ସେଇ ଜିନିଷଟା ଆମେ ଜାଣିନାହାନ୍ତି। ତ ସେଇ ଜିନିଷକୁ ଜାଣିବା ପାଇଁ ହେଲେ ଆମକୁ କେତେ ଗୁଡ଼ିଏ ଜିନିଷକୁ ବୁଝିବାକୁ ପଡ଼ିବ। ଯେହେତୁ ଆମେ କମ୍ପ୍ୟୁଟର ଟର୍ମକୁ ଆସୁଛନ୍ତି, ଟେକ୍ନିକାଲ୍ ଟର୍ମକୁ ଆସୁଛନ୍ତି, ତ ଆମକୁ ଏଇ ଜିନିଷକୁ ଟିକେ ଧ୍ୟାନ ଦେବାକୁ ପଡ଼ିବ। ଯେମିତି ମୁଁ ଲେଖୁଛି ଏଠି 2 × 3 = 6। ତ ଏଠି ଆମର ଯଦି ମୁଁ କହିବି 6ଟା ହେଉଛି ଗୋଟେ ଇନଫର୍ମେସନ୍।
टू आउ थ्री आउ स्टार बा इंटू इक्वल टू 6 ये सबू जाक होती गोटे गोटे कौन ना आमर ये सब गोटे गोटे होती डाटा। तो सब डाटा को लेकिन आमर गोटे इनफॉरमेशन अच्छे 6। तो मुझे आशा करुच्ची कि समस्ते ये जिनसा को भल भाव शिखी जापर। तो एठी डिजिटाली मुझे लिखुची 2 आउ 3 आउ 6 ये सब गोटे गोटे डाटा समस्ते ध्यान सहित मन रख। तो समस्ते स्क्रीन को नजर रखि था या परे मु भल जिनस गोटे टेक्निकल जिनस नहीं कि आसूची जोटा कि आम शिक्षा बहुत इजी हम आम जो नुआ पिला माने आसी जो नुआ यूजर मैंने देखुं या तो से मैंने निहाती भाव में यही जो इंट्रोडक्शन पार्टा समस्त जानीपर। जदि आम देखा इंट्रोडक्शन पार्ट रे इनफॉरमेशन टेक्नोलॉजी इंट्रोडक्शन गोटे रही सहित इनफॉरमेशन रही डाटा रही हार्डवेयर रही सॉफ्टवेयर रही। तो ये जो पांचटा जिनस आज फ्लो करने जाऊँगी जे इटा को आमर बेसिक नॉलेज आम भितर थिबो कि नथिबो ताहा मु जाने किंतु चेष्टा करबा आम टेक्निकल टर्म रे यार बेसिक जिनस जानिबा पई जोटा कि मु कहबी इनफॉरमेशन जोटा कि मु एबे जस्ट कहूतली डाटा प्रोसेस हो सारा पर जहाँ हमको मिलता है ताको इनफॉरमेशन आम कहती। ये इनफॉरमेशन कौन ना आमको जितेबाला गोटे जमी मुझे कहबी गोटे साबुन साबुनटे आम कौन पूरा संपूर्ण भाव तक पाँच ना नहीं कि तापाई केते जे आमको र मटेरियल दरकार पड़ुची सेटा आम जाना। तो सेमती डाटा रही हार्डवेयर रही सॉफ्टवेयर रही ये जो जिनस रही आमको ये देखा पड़ो जे ये डाटा कौन सॉफ्टवेयर कौन आ हार्डवेयर कौन आपर आज आम बेसिक तर्जमा करा सब मन रखा कंप्यूटरटा गठित होता है हार्डवेयर और सॉफ्टवेयर सॉफ्टवेयर और हार्डवेयर संजोग ही कंप्यूटर गठित होता है बिना हार्डवेयर के कंप्यूटर गठित हो पारबनी। तो से भाई जो हार्डवेयर आउ सॉफ्टवेयर को लेकिन जो कॉम्बिनेशनटा होती तादे केतोले डिवाइसेस आमर वर्क कर से डिवाइसेस को लेकिन आमर ये जो सेसनटा पूरा गठित होती समस्ते स्क्रीन को नजर रखुव जे ये केमती भाव में आमर जो कैटेगरी रही जे गोटे डिवाइस रु केमी भाव में किसी तथ्य जाऊँगी सी केमी भाव में प्रोसेसिंग होची आउ केमी भाव में आमको रिजल्ट मिलूँ ताको संपूर्ण विवरणी मुझे रखी। तो समस्ते चित्रटी को भल भाव नजर रखुव। तो ये चित्र रे मु रखी इनपुट डिवाइस रु डाटा जाऊँगी कौटी कि ना जो तीन टिकिया रही है हूँ सीपीयू ताको कहती। सीपीयू समस्त नोट कर सीपीयू हूँ सेंट्रल प्रोसेसिंग यूनिट सीपीयू हूँ सेंट्रल प्रोसेसिंग यूनिट जो यूनिट साहाय्य आमर कौन हो ना आमर एंटायर सिस्टमटा प्रोसेसिंग होची तो ताकू सेंट्रल प्रोसेसिंग यूनिट कहते। तो ये जो तीन टा रहा गोटे हूँ इनपुट यूनिट आ गोटे आउटपुट यूनिट आ सेंट्रल प्रोसेसिंग यूनिट बा डिवाइसेस जो रही। तो ये जो तीन टा रहा तो सीपीयू को आमर तीन टा भाग में विभक्त कराला सीयू एलयू आ एमयू। सीयू हूँ आमर कंट्रोल यूनिट समस्ते एटा को खातार नोट कर सीयू हूँ कंट्रोल यूनिट एलयू हूँ आरिथमेटिक लॉजिकल यूनिट एलयू आ एमयू हूँ मेमोरी यूनिट। तो ये आशा कर समस्ते जानीपार। तो सेमती इनपुट डिवाइस जदि मुझे कहबी जो डिवाइस साहाय्य आम किसी तथ्य कंप्यूटर को दे था ताको इनपुट डिवाइस हम कहबा सेमती आउटपुट डिवाइस जो डिवाइस साहाय्य आम किसी तथ्य पाऊ था कंप्यूटर ताको आम आउटपुट डिवाइस कहबा तार कंप्यूटर रे आम तथ्य दवाई भी किसी डिवाइसेस अच्छी आ किसी तथ्य पाइबा डिवाइसेस अच्छी। तो ये जो डिवाइसेस दुईटा भितर आम संपूर्ण बरणी देखा कि कौ डिवाइसेस हूँ इनपुट डिवाइस मु कहली जहाँ साहाय्य आम कंप्यूटर की तथ्य दौरान जमी मुझे कह कीबोर्ड माउस एड़ा सब हूँ आमर कौन स्कैनर ये सब हूँ आम इनपुट डिवाइसेस अंतर्गत आउ आउटपुट डिवाइसेस हूँ कौड़ाक ना आमर जोड़ाक आम प्रिंटर हो कि मॉनिटर हो एड़ा सब आउटपुट डिवाइसेस अंतर्गत। सेमती ये सीपीयू रो समस्ते फुल फॉर्म मन रखा दरकार सीयू सेंट्रल प्रोसेसिंग यूनिट समस्ते खातार नोट कर सीपीयू रो फुल फॉर्म हूँ सेंट्रल प्रोसेसिंग यूनिट। सेमती आमर सीयू कथा जदि मुझे कहबी सेटा हूँ कंट्रोल यूनिट जोटा कि माने सीपीयू भितर ये मुख्य अंश ग्रहण करता है तार पूरा विवरणी मुझे रखी समस्त नोट कर सीयू हूँ कंट्रोल यूनिट। सेमती एएलयू कौन ना एएलयू हूँ आरिथमेटिक लॉजिकल यूनिट ये केवल मैथमेटिकल ऑपरेशन ही करिवो ए यूनिट केवल जिन समस्त देखते बैंक रे जड़े कैशियर थी जड़े फाइल सब रखुव जड़े कैश रिसीव करुव जड़े बिल रिसीव करुव तो ये जड़े मैनेजर थी तो से भाव में सीपीयू मध्य तीन जन अच्छा सीयू एएलयू आ एमयू।
ତ ସେମିତି ALU ର ହେଲା ଆରିଥमेटिक लॉजिकल यूनिट आउ MU ର ହେଉଛି मेमोरी यूनिट ମାନେ ଯୋଉଠି କିଛି ଷ୍ଟୋର ହେଇକି ରହେ ବା ତାକୁ ଯଦି ଆମେ ମେମୋରି ସମସ୍ତେ ମୋବାଇଲରେ ପକାଉଛନ୍ତି ତ ସେଇ ମେମୋରି ଅନୁସାରେ ଏଇଟା ହେଉଛି मेमोरी यूनिट। ତ ଏଠି मेमोरी यूनिट को ଦି ଭାଗରେ ମଧ୍ୟ ବିଭାଗ କରାଯାଇଛି ଯୋଉଟାକି ତମେ ଆଗକୁ ସମସ୍ତେ ମୋର ଏଇ ଚ୍ୟାନେଲରେ ଯେଉଁ ଭିଡ଼ିଓ ସବୁ ଆସିବ 9th ର ବେସିକ୍ ଫଣ୍ଡାମେଣ୍ଟାଲ ଉପରେ ମୁଁ ଆଣିବି ତ ସେଥିରେ ନିହାତି ଏସବୁ ଜିନିଷ ଡେସ୍କ୍ରିପସନ୍ ସହିତ ଆଣିବି ତ ସମସ୍ତେ ସେଥିପାଇଁ ୱେଟ୍ କରିଥାଅ ଆଉ ମୋର ଚ୍ୟାନେଲକୁ ସବସ୍କ୍ରାଇବ୍ କରିକି ଲାଇକ୍ କର ଯାହାଦ୍ୱାରା କି ମୁଁ ଆହୁରି ଭଲ ଭଲ ଭିଡ଼ିଓ ବା ଏଇ ଯେଉଁ 9th କ୍ଲାସ୍ର ଅନଲାଇନ୍ କ୍ଲାसेସ୍ ହିସାବରେ ମୁଁ ତାର ଟପିକ୍ ନେଇକି ଆସିପାରେ ପୁଣି ପୁନର୍ବାର। ତ ସମସ୍ତେ ଏଠି ଦେଖ କ'ଣ ହେଉଛି ନା CU ହେଉଛି କଣ୍ଟ୍ରୋଲ ୟୁନିଟ୍। ସେ କ'ଣ କରେ ନା ମୁଁ କହିଲି ଏବେ ସେ ହେଉଛି ସମସ୍ତଙ୍କର ମୁଖ୍ୟ ଯିଏକି CPU ଭିତରେ ମୁଖ୍ୟ ଅଂଶ ଗ୍ରହଣ କରିଥାଏ। ସେ କ'ଣ କରେ ନା ଆମର MU ପାଖରୁ MUକୁ ଦୁଇଟା ଭାବରେ ବିଭକ୍ତ କରାଯାଇଛି, ଗୋଟେ ହେଉଛି ପ୍ରାଇମେରୀ ଷ୍ଟୋରେଜ୍, ଗୋଟେ ହେଉଛି ସେକେଣ୍ଡାରୀ ଷ୍ଟୋରେଜ୍। ସମସ୍ତେ ମନେକ MUକୁ ଦୁଇ ଭାବରେ ବିଭକ୍ତ କରାଯାଇଛି, ଗୋଟେ ହେଉଛି ପ୍ରାଇମେରୀ ମେମୋରି, ଗୋଟେ ସେକେଣ୍ଡାରୀ ମେମୋରି। ପ୍ରାଇମେରୀ ମେମୋରିରେ କ'ଣ ସମସ୍ତେ ଦେଖିଛ ମୋବାଇଲରେ ଦୁଇଟା ଚିପ୍ ଥାଏ, ଗୋଟେ ର୍ୟାମ୍ ଥାଏ ସମସ୍ତେ ଭିତରେ ଥାଏ ସେଇଟା ଯେଉଁଟାକି ଆମକୁ ମୋବାଇଲ ସ୍ପିଡ୍ କରିବାକୁ ବ୍ୟବହାର କରାଯାଇଥାଏ, ଆଉ ଗୋଟେ ହେଉଛି କ'ଣ ନା ଆମର ଇଣ୍ଟରନାଲ୍ ବା ଏକ୍ସଟର୍ନାଲ୍ ମେମୋରି ଯେଉଁଥିରେ କି ଆମେ ପରମାନେଣ୍ଟଲି ଷ୍ଟୋର୍ କରି କିଛି ଡାଟା ରଖୁ। ଯଦି ମୁଁ କହିବି ସେ ପ୍ରାଇମେରୀ ଷ୍ଟୋରେଜ୍ ଆଉ ପ୍ରାଇମେରୀ ମେମୋରି ଆଉ ସେକେଣ୍ଡାରୀ ମେମୋରି ଉପରେ ଆମେ ଡିସ୍କସନ୍ ପଛରେ ପଢ଼ିବା। ଏବେ ଖାଲି ମନେ ରଖିଥାଅ ଦୁଇଟା ମେମୋରି ଅଛି। ଗୋଟେ ହେଉଛି ପ୍ରାଇମେରୀ ମେମୋରିଟା କ'ଣ ନା ସେଟା କେବଳ କରେଣ୍ଟ ଥିବା ପର୍ଯ୍ୟନ୍ତ ସେଥିରେ ଡାଟା ରହିଥାଏ। ପ୍ରାଇମେରୀ ମେମୋରିରେ କରେଣ୍ଟ ପଳେଇଗଲେ ସେ ଡାଟା ଛାଡ଼ିଦିଏ, ତା ପାଖରେ ଇନଷ୍ଟାଣ୍ଟ ପାଇଁ ବ୍ୟବହାର କରାଯାଏ। ଆଉ ସେମିତି ସେକେଣ୍ଡାରୀ ମେମୋରି ହେଉଛି କ'ଣ ନା ଆମର ବହୁତ ଦିନ ପର୍ଯ୍ୟନ୍ତ ରହିବା ପାଇଁ, କରେଣ୍ଟ ପଳେଇଲେ ବି ତାକୁ କିଛି ଫରକ ପଡ଼ିବନି ଯଦି ଡାଟା ଆମେ ସେଭ୍ କରିଛନ୍ତି। ସେମିତି ଆମେ କୁହନ୍ତି ଯେ ଆମେ ଫଟୋଟା ସେଭ୍ କରିଦେବା, ଫଟୋ ସେଭ୍ କରିଦେଲେ କ'ଣ ହେବ ନା ସେଟା ସେକେଣ୍ଡାରୀ ଷ୍ଟୋରେଜରେ ରହିଲା। ତ ଏଠି କ'ଣ ହେଉଛି ନା କଣ୍ଟ୍ରୋଲ ୟୁନିଟ୍ କ'ଣ କରେ ନା ପ୍ରଥମେ ଗୋଟେ ମେମୋରି ୟୁନିଟ୍କୁ ମାଗେ, ପ୍ରାଇମେରୀ ୟୁନିଟ୍କୁ କ'ଣ ମାଗେ ନା ଗୋଟେ ଡାଟା ଯେଉଁ ଇନପୁଟ୍ ୟୁନିଟ୍ରୁ ଯେଉଁ ବା ଇନପୁଟ୍ ଡିଭାଇସ୍ରୁ ଯେଉଁ ଡାଟା ଆସେ ତାକୁ ସେ ମାଗେ ଯେ ରଖିବା ପାଇଁ। କାହିଁକିନା ଯେମିତି ମୁଁ କହିବି ଦୋକାନକୁ ଯିବି, ମୁଁ କହିବି ଭାଇ ମୋତେ ଆଳୁ ଦେ, ହାତ ଦେଇକି କହିବି ଆଳୁ ଦେ। ମୁଁ ଯଦି କିଛି କଣ୍ଟେନର୍ ନ ନେଇଥିବି ବା କିଛି ପ୍ୟାକେଟ୍ ନ ନେଇଥିବି ତାହେଲେ ମୁଁ କେବେ ମାଗିପାରିବି କି? ମାଗିପାରିବିନି। ତ ସେଥିପାଇଁ ସିଏ କ'ଣ କରେ କଣ୍ଟ୍ରୋଲ ୟୁନିଟ୍ ମେମୋରି ୟୁନିଟ୍କୁ କହେ ଭାଇ ମୋତେ ଗୋଟେ ବ୍ୟାଗ୍ଟେ ଦେ ବା ଟେମ୍ପୋରାରୀ ମେମୋରିଟେ ଦେ, ମୁଁ ଇନପୁଟ୍ ଡିଭାଇସ୍ରୁ ଆସୁଥିବା ତଥ୍ୟକୁ ରଖିପାରିବି। ତ ସିଏ କ'ଣ କରେ କଣ୍ଟ୍ରୋଲ ୟୁନିଟ୍ ମେମୋରି ୟୁନିଟ୍ ପାଖରୁ ଆସିକି କ'ଣ କରେ ନା ସବୁଯାକ ତଥ୍ୟ ନେଇକି ଯାଏ, ତାପରେ ବା ଟେମ୍ପୋରାରୀ ମେମୋରିକି ନେଇକି ଯାଏ। ସେଠି ସେ କ'ଣ କରେ ଇନପୁଟ୍ ଡିଭାଇସ୍ରୁ ଆସୁଥିବା ତଥ୍ୟକୁ ସେ ସେଥିରେ ଷ୍ଟୋର୍ କରିଥାଏ। ଯେମିତି ବ୍ୟାଗ୍, ଆମେ ଜିନିଷଟା ବ୍ୟାଗ୍ରେ ଯେଉଁ ଦୋକାନରୁ ଆଣିଲେ ସେ ସବୁଦିନ ପାଇଁ ତ ରଖିନଥାନ୍ତି ନା, ପୁଣି କାଢ଼ିକି ନିଅନ୍ତି, ପୁଣି ସେ ବ୍ୟାଗ୍ ଖାଲି ହେଇଗଲେ ପୁଣି ଆଉ ଥରେ ଯାଇକି ସେଇ ବ୍ୟାଗ୍ରେ ଆଉ କିଛି ଜିନିଷ ଆଣିଥାନ୍ତି। ତ ସେମିତି ଟେମ୍ପୋରାରୀ ମେମୋରି କ'ଣ ହୁଏ ନା CU କ'ଣ କରେ ନେଇକି ଆସେ, ଆଣିକି ମେମୋରି ୟୁନିଟ୍ରୁ କ'ଣ କରେ ନା ତାକୁ ରଖେ ଆଉ ତାକୁ ବ୍ୟବହାର କରିବା ପାଇଁ ବ୍ୟବହାର କରେ। ତ ଏଠି କଣ୍ଟ୍ରୋଲ ୟୁନିଟ୍ କ'ଣ କଲା ଇନପୁଟ୍ ଡିଭାଇସ୍ରୁ ନେଇ ଆସିଲା ବ୍ୟାଗ୍ରେ ମେମୋରି ପ୍ରାଇମେରୀ ମେମୋରିର ଟେମ୍ପୋରାରୀ ମେମୋରିରୁ ନେଇ ଆସିଲା, ଆଣିକି ରଖିଲା। ତାପରେ ସେ କ'ଣ କଲା ନା ସେ ପ୍ରଥମେ ଚେକ୍ କରିବ ଯେଉଁ ଇନପୁଟ୍ ଡିଭାଇସ୍ରୁ ଡାଟା ଆସୁଛି ଯେ ଏଇଟା ପ୍ରକୃତରେ କେଉଁ ଅପରେସନ୍ ପାଇଁ ଆସୁଛି, ଏଇଟା ଠିକ୍ ଅପରେସନ୍ ପାଇଁ ଆସୁଛି ନା ରଙ୍ଗ ଇନଫର୍ମେସନ୍ ଅଛି। ତ ସେ ସବୁ ଚେକ୍ କରିକି ଯଦି ଗଲତ ଥାଏ ତାହେଲେ ସେ କ'ଣ କରେ ନା ୟୁଜର୍କୁ ପଠେଇଦିଏ ଭାଇ ଏଇଟା ଭୁଲ ତ ଅଛି, ତୁମେ ଠିକ୍ ଡାଟା ମୋତେ ପ୍ରୋଭାଇଡ଼୍ କର। ଯଦି ଠିକ୍ ଥିବ ତାହେଲେ ସେ କ'ଣ କରିବ ନା ଯଦି ମୁଁ କହିବି 2 + 3 = 5, ତ 2 ଆଉ 3 ଏ ଦୁଇଟାକୁ ନେଇକି ସେ କ'ଣ କଲା ମିଶେଇକି 5 କରିଦେଲା। ତ ଏଇ ଯେଉଁ 2 ଆଉ 3 ତାକୁ କ'ଣ କଲା ପ୍ରଥମେ ସେ ପଠେଇଲା କେଉଁଠିକି ALUକୁ ପଠେଇଲା ପରେ ALU କ'ଣ କଲା ଭାଇ ତୁ କାଲକୁଲେସନ୍ ଅଛି, କାହିଁକିନା ALUର କାମ ହେଉଛି କ'ଣ ଆରିଥମେଟିକ୍ ଆଉ ଲଜିକାଲ୍ କାମ। ଯେତିକ ଲଜିକାଲ୍ କାମ ଯଦି କହିବି କିଛି ଆମେ ଟାଇପ୍ କରୁଛନ୍ତି କି କିଛି ଷ୍ଟୋର୍ କରି ରଖିବାକୁ ଚାହୁଁଛନ୍ତି ଲେଖା ଟେକ୍ସଟ ଆକାରରେ ସେଇଟା ହେଉଛି ଲଜିକାଲ୍ କାମ, ବା କିଛି ଚିତ୍ର ଆମେ ଆଙ୍କୁଛନ୍ତି ସେଇଟା ହେଉଛି ଲଜିକାଲ୍ କାମ, ଆଉ ଇଏ ହେଉଛି ମିଶାଣ ବା ଆମେ ମ୍ୟାଥମେଟିକାଲ୍ ଅପରେସନ୍ କଲେ ସେଇଟା ଆରିଥମେଟିକ୍ କାମ। ତ ଏଇ ଯେଉଁ ମ୍ୟାଥମେଟିକାଲ୍ ଆଉ ଲଜିକାଲ୍ କାମ କିଏ କଲା ନା ALU କଲା। 5 ଆଣିକି ରିଟର୍ନ କଲା କାହାକୁ CUକୁ। CU ଏଗେନ୍ କ'ଣ କଲା ନା ମେମୋରି ୟୁନିଟ୍କି ଭାଇ କହିଲା ଭାଇ ମୁଁ ଯେଉଁ ତୋ ପାଖରୁ ଯେଉଁ ବ୍ୟାଗ୍ ନେଇଥିଲି ସେ ବ୍ୟାଗ୍ ମୋର ଫାଙ୍କା ହେଲା, ଏବେ ତୁ ନେଇଯା। ସେ କ'ଣ କଲା ଏଗେନ୍ ସେଇଟା ପ୍ରାଇମେରୀ ଷ୍ଟୋରେଜ୍କୁ ଦେଇଦେଲା ଯେଉଁ ବ୍ୟାଗ୍ ଆଣିଥିଲା। ଦେନ୍ ସେ କ'ଣ କଲା ସେକେଣ୍ଡାରୀ ଷ୍ଟୋରେଜ୍ ଯେଉଁ ରହିଛି ସେକେଣ୍ଡାରୀ ଷ୍ଟୋରେଜ୍ରେ ସେ ଦେଖିଲା ଯେ ୟୁଜର୍ର ରିକ୍ୱାରମେଣ୍ଟ କ'ଣ। ୟୁଜର୍ ଯଦି ଚାହୁଁଛି ତାକୁ ପରମାନେଣ୍ଟଲି ଷ୍ଟୋର୍ କରିବା ପାଇଁ ସିଏ କ'ଣ କଲା କଣ୍ଟ୍ରୋଲ ୟୁନିଟ୍ ଏଗେନ୍ ଥ୍ରୋ କରିଦେଲା ସେକେଣ୍ଡାରୀ ମେମୋରିକୁ ଯେ ୟୁଜର୍ ଚାହୁଁଛି ପରମାନେଣ୍ଟଲି ଷ୍ଟୋର୍ କରି ରଖିବା ପାଇଁ। ୟୁଜର୍ ଯେତେବେଳେ ସେଭ୍ ମାରିଲା ସେଇଟା ଅଟୋମେଟିକାଲି କଣ୍ଟ୍ରୋଲ ୟୁନିଟ୍ରୁ ଆସିକି ସେକେଣ୍ଡାରୀ ମେମୋରିରେ ଷ୍ଟୋର୍ ହେଇଗଲା, ଯାହାଦ୍ୱାରା କି ସେ ୟୁଜର୍କୁ ସେ ଆଉଟପୁଟ୍ ମଧ୍ୟ ଦେଖେଇଦେଲା ଆଉ ଷ୍ଟୋର୍ କରି ମଧ୍ୟ
रखिपारा किए कंट्रोल यूनिट कौटी ना सेकेंडरी मेमोरी जदि यूजर चाहिए जदि यूजर न चाहिए सेव करने से डाटा सेव हेनी तो यूटू आम जानिले जे यहाँ हूँ एंटायर प्रोसेसिंग जे गोटे डाटा आम जो 2 × 3 6 आम पाई तो सेटा आम केते इजिली पाई किंतु आम जापारना जे ता भीतर केते प्रोसेसिंग होची केते प्रोसेसिंग होगी आमको तथ्यटा मिले सेटा आम जापारना तो मु आशा करुच्ची जेहेतु आम गोटे टेक्निकाली आसिक गोटे जगार पहुँचले फिल्ड में पहुँचले जदि आम भिडटा को देखिकी टेक्निकाली जिनस जानवा चाहते ताले भितर गोटे आम पशिबा आउ सब मन रखा सीपीयू को 3 भाग भेद कराई एलयू सीयू आउ एमयू समस्त केयरफुली भाव में मन रखा देन आम यार प्रोसेसिंग तो जानिले एटा केमती भाव प्रोसेस है डाटा आमर केमती आसला आउ केमती गला केमती यूजर पाखर आसिक यूजर पाखे पहुँचला सेटा तो आम संपूर्ण भाव जानिले तो मुझे आशा करुच्ची कि ये भिडियोटी जो जिनस रही आम संपूर्ण भाव जानिले एबे डिवाइसेस उपर जो रही इनपुट डिवाइसेस कौन आउटपुट डिवाइसेस कौन बा जदि मुझे कहबी जो डिवाइस साहाय्य आम कंप्यूटर किसी तथ्य देता से इनपुट डिवाइस तो से डिवाइस गुड़िक कौड़ाक आम देखिए ये अच्छी कीबोर्ड माउस मॉनिटर वेबकैम स्कैनर तो एगुड़ा सब हूँ कौन आम आप साहाय्य कंप्यूटर किसी तथ्य दौरान सेमती जब मुझे कह आउटपुट डिवाइस उपर जो डिवाइस साहाय्य आम किसी तथ्य पाऊ तो प्रिंटर मॉनिटर आउ स्पीकर आम शुणु जेहेतु सेटा आम कौन कहती ना आउटपुट डिवाइस कहती तो जो आउटपुट डिवाइस रहा समस्ते गोटे कथा लक्ष्य कर जे मुझे मॉनिटर आउ तले थिबा मॉनिटर दीटा जगह मॉनिटर लिखी तुम भावुथ कि सार भूल लिखिं ना एक्चुअली मुझे भूल लिखिनी मुझे ठीक लिखी कहीं ना मॉनिटरटा बोथ इनपुट डिवाइसेस जीव आउटपुट डिवाइसेस जीव कहीं ना मॉनिटर समस्त मोबाइल यूज करुच मोबाइल जो स्क्रीन टच मोबाइल समस्त यूज करुच से स्क्रीन टच मोबाइल रे तुम टाइप करुच टाइप कला बेले कौन तादे कीपैड यूज कर कि स्क्रीन टच कर ना तो सेटा जेहेतु आम मुझे कौन कहली इनपुट डिवाइस कथा कहली इनपुट डिवाइस कौन ना जो डिवाइस आम किसी कंप्यूटर को तथ्य दे था ताले आम तो स्क्रीन उपर टच कले ना तो सेटा आम इनपुट डिवाइस रे गला आउ सेमती आम स्क्रीन माध्यम देखिले पुणी से आउटपुट डिवाइस रे गला तो यूट्यूब आम जानले जे मॉनिटरटा हूँ इनपुट आउटपुट डिवाइस जदि परीक्षा कन्फ्यूजन करने देता है जे मॉनिटरटा की डिवाइस ताले एठी आम बोथ मारिबा इनपुट डिवाइस आउ आउटपुट डिवाइस जदि खाली इनपुट डिवाइस देला इट करेक्ट जदि आउटपुट खाली देला ताले आउटपुट डिवाइस नहले जदि दीटा देथिबो ताले बोथ मारिबनी नहले भूल जाइबो तो सेमती मु कहउतली इनफॉरमेशन टेक्नोलॉजी ऊपर जदि मु कहबी समस्त कहउतली जे एटा खाली कंप्यूटर काई न होला इनफॉरमेशन टेक्नोलॉजी काई होला आईटी काई होला तो यहाँ हबार कारण हूँ ना इनफॉरमेशन टेक्नोलॉजी खाली कंप्यूटर नुहे एथरे बहुत गुड़े पार्टीशन रही जमती मुझे कहबी आमर सॉफ्टवेयर डिजाइन अच्छी सिक्योरिटी अच्छी इंटरनेट अच्छी डाटाबेस अच्छी डाटाबेस अच्छी हार्डवेयर अच्छी कंप्यूटर अच्छी कम्युनिकेशन अच्छी सपोर्ट अच्छी सर्वर अच्छी नेटवर्क अच्छी एप्लिकेशन अच्छी ये सब जाक आम 9th 10th रही आम धीरे धीरे पढ़ा आउ मु आशा करुच्ची कि जेहेतु खाली ये कंप्यूटर बेस्ड जिनस नुहे यहाँ सब जिनस को लेकिन जेहेतु गठित से कहूँ इनफॉरमेशन टेक्नोलॉजी बहुत गुड़े टेक्नोलॉजी को लेकिन गठित तो मुझे आशा करुच्ची कि समस्ते इनफॉरमेशन टेक्नोलॉजी उपर किसी सम्यक भावना बा धारणा आसी जाइथिबो तो यही जो टेक्नोलॉजी केमिति भाव में सबूर डिफरेंट डिफरेंट वर्क रही हार्डवेयर वर्क रही अलग आमर सॉफ्टवेयर वर्क रही अलग तो एमती भाव में इनफॉरमेशन टेक्नोलॉजी आम गठित जो कि आईटी आम नौ तो मुझे जब इनफॉरमेशन को आसबि ताले ये कौन हो ना समस्त को आगुरी कही डाटा प्रोसेसिंग है आम जहाँ पाई था आम इनफॉरमेशन कहती मुझे बहुत थर कही सारे जे 2+3 = 5 ताले कौन ना 2 गोटे डाटा प्लस गोटे डाटा 3 गोटे डाटा आउ इक्वल गोटे डाटा 5 गोटे डाटा तो सबू जाक इटसेल्फ गोटे गोटे डाटा तो ये सबू जाक डाटा मिसिक इनफॉरमेशन आमको आसला 5 आम डायरेक्टली कहीपर कि 2 गोटे इनफॉरमेशन बोली कहीं ना प्रोसेसिंग होता डाटा को ही आम इनफॉरमेशन कहते तो 5 प्रोसेसिंग होगी आसला तो से आम ताको इनफॉरमेशन कहले 5टा सब इनफॉरमेशन रहा कहीं ना सी जेहेतु 2+3 होगी आसला मिसिकी प्रोसेसिंग होगी आसला तो मुझे कहि 5टा इटसेल्फ डाटा मुझे कहते 2+3 = 5 ये सब गोटे डाटा ताने ये आम गोटे जिन शिक्षा पाइले जे 5 गोटे डाटा हो पार 5टा गोटे इनफॉरमेशन हो पार ताने ये गोटे जिन शिक्षा मिलला जे प्रत्येक इनफॉरमेशन गोटे गोटे डाटा किंतु प्रत्येक डाटा गोटे गोटे इनफॉरमेशन नुहे
जे प्रोसेसिंग हो सारा सी अन्य डाटा होगला तो से डाटा कहींपारे किंतु जी डाटा होगी तार तो किसी प्रोसेसिंग है ना से इनफर्मेशन हम केमी तो यूँ आम समस्त जाणी रखा दरकार जे प्रत्येक इनफर्मेशन हूँ गोटे गोटे डाटा प्रत्येक डाटा गोटे गोटे इनफर्मेशन नुहे तो सेमती डाटा डाटा को आम ओडिया में तथ्य कहीपर कंप्यूटर प्रोसेस हो ना सूचना को डाटा कहते ताने आमर जोटा कंप्यूटर प्रोसेस न होता है ताको हम तथ्य कहते जो जिन आमर तथ्य कौन जो जिन आम प्रोसेस होनी आम जानते आम जोटा प्रोसेस होगा तो इनफर्मेशन कले जोटा प्रोसेस ना डाटा डाटा बा तथ्य तो सेमती 2+3=5 हेले 2 आउ प्लस 3 ये तो हूँ डाटा ये प्रोसेस हेले ही जाकि 5 आसो जोटा कि आम कैलकुलेटर मार्च तो मुझे आशा करुँच कि समस्त को यही टोटाल जो आज जो बेसिक फंडामेंटाल डिस्कस कली समस्त को भल भाव हो जाना पड़ो तो से धन्यवाद आउ जिनटा देखु आ शेयर करूँ।